ܕܪܫܢܐ نجاح ܐܫܥܝܐ، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܦܘܚ ܡܢܘܟܘܢ ܦܣܘܩܐ 13، ܦܚܠܬܐ، ܦܣܘܩܐ 12 ܕܝܠܗ ܐܣܛܘܟܣ̈ܐ ܡܪ̈ܟܒܐ ܘܚܠܝܛ̈ܐ. ܕܪܫܐ ܕܥܒܝܪܗ ܫܩܠ ܠܢ ܐܣܛܘܟܣ̈ܐ، ܡܗܡܙܡ ܠܢ ܒܕܝܗ، ܡܐ ܝܠܗ ܐܣܛܘܟܣ̈ܐ ܘܐܫܬܐ ܕܐܣܛܘܟܣ̈ܐ، ܘܗܡ ܫܩܠ ܗܘܐ ܠܢ ܚܕ ܣܗܡܐ ܡܢ ܡܪ̈ܟܒܐ، ܘܐܕܝܘܡ ܒܬܚ ܫܩܠܚ ܢܝܚ ܡܝܕܥܬܐ ܘܬܡܡܬܐ ܕܡܪ̈ܟܒܐ. ܝܠܗ ܣܗܡܐ ܬܪܝܢܐ ܡܪ̈ܟܒܐ. ܕܪܣܐ ܕܥܒܝܪܗ ܫܩܠ ܠܢ ܐܝܟ ܡܪ̈ܟܒܐ، ܐܝܟ ܡܝܕܥܬܐ ܡܘ ܝܠܗ ܡܪ̈ܟܒܐ. ܝܠܗ ܐܘܠܐ ܬܪܨ ܡܢ ܚܘܝܕܐ ܕܢܬܪ̈ܐ، ܡܘ؟ ܕܬܪܝܢ ܐܣܛܘܟܣ̈ܐ ܐܘ ܝܬܝܪ. ܗܠܐ ܐܝܟ ܡܝܕܥܬܐ ܡܪܟܒܐ ܝܠܗ ܗܘܠܐ، ܐܝܟ ܡܨܚ ܐܡܪܚ ܢܝ ܐܘܦ ܝܠܗ ܗܘܠܐ ܨܦܝܐ، ܬܪܨ ܡܢ ܚܘܝܕܐ ܕܢܬܪ̈ܐ ܬܪܝܢ ܐܣܛܘܟܣ̈ܐ ܐܘ ܝܬܝܪ. ܕܐܟܝ ܦܐܫ ܝܢܐ؟ ܪܒܐ ܕܪܣܐ ܕܥܒܝܪܗ ܫܩܠ ܠܢ ܛܘܦܣ̈ܐ ܥܠ ܡܪ̈ܟܒܐ ܕܝܗܘܐ ܩܐ ܛܘܦܣܐ ܩܕܡܝܐ ܡܢܗ ܫܩܠ ܠܢ ܡܝܐ. ܡܝܐ ܡܘ ܝܠܗ؟ H2O. ܐܘ ܡܨܚ ܒܐܡܪܢܘܟ ܕܐܟܝ ܬܪܨܝ ܡܝܐ. ܡܝܐ ܚܕ ܚܘܝܕܐ ܕܗܝܕܪܘܓܝܢ H2 ܡܢ ܐܘܟܣܝܓܝܢ ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ H2O. ܐܟܐ ܝܠܗ ܐܣܛܘܟܣܐ. ܐܟܐ ܝܠܗ ܐܣܛܘܟܣܐ. ܡܘ ܒܝܗܒܠ ܠܢ؟ ܐܟܐ ܝܠܗ ܡܪܟܒܐ ܕܡܝܐ، ܬܪܨ ܡܢ ܢܬܪܐ ܕܐܘܟܣܝܓܝܢ، ܗܝܕܪܘܓܝܢ ܘܐܘܟܣܝܓܝܢ. ܛܘܦܣܐ ܐܚܪܢܐ ܫܩܠ ܗܘܐ ܠܢ مثلا ܨܘܕܝܘܡ Na ܝܬܝܪ ܟܠܘܪ. ܡܘ ܒܝܗܒܠ ܠܢ ܝܠܘܦ̈ܐ؟ ܐܟܐ ܒܝܗܒܠ ܠܢ ܨܘܕܝܘܡ. ܐܚܪܢܐ ܚܙܚ ܢܝ ܨܘܕܝܘܡ ܝܠܗ ܐܣܛܘܟܣܐ، ܒܣ ܡܘ ܐܣܛܘܟܣܐ؟ ܩܢܛܝܐ. ܐܢܐ ܗܘܠܐ ܫܚܠܘܦܐ ܗܝܝܘܬܐ ܕܐܢܐ ܐܣܛܘܟܣ̈ܐ ܦܝܫܐ ܡܪܟܒܐ ܐܚܪܢܐ، ܐܘ ܗܘܠܐ ܚܕܬܐ ܚܠܦ ܓܘ ܕܝܠܝܬܐ ܡܢ ܐܣܛܘܟܣ̈ܐ ܐܘ ܗܘܠܐ ܫܪܫܝܐ. ܐܟܐ ܝܬܝܪ ܐܘܦ ܟܠܘܪ ܝܠܗ، ܡܘ ܝܠܗ؟ ܩܢܛܝܐ ܝܠܗ، ܝܠܗ ܐܣܛܘܟܣܐ ܩܢܛܝܐ. ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ NaCl. ܐܘ ܡܘ ܐܡܪܚ ܠܗ NaCl؟ ܟܠܘܪܝܕ ܨܘܕܝܘܡ. ܐܘ ܡܘ ܐܡܪܚ ܠܗ؟ ܡܠܚܐ، ܝܠܘܦ̈ܐ، ܡܠܚܐ. ܝܠܗ ܡܠܚܐ ܕܬܘܪܣܝܐ. ܐܝܕܢ ܐܟܐ ܗܘܠܐ ܚܕܬܐ ܐܘ ܗܘܠܐ ܬܪܨ ܠܗ ܡܢ ܚܘܝܕܐ ܬܪܝܢ ܐܣܛܘܟܣ̈ܐ. ܚܠܦ ܓܘ ܕܝܠܝܬܐ ܝܢ ܠܐ ܚܠܦ؟ Na ܨܘܕܝܘܡ ܚܠܦ ܡܢ ܕܝܠܝܬܐ ܕܟܠܘܪ، ܘܨܘܕܝܘܡ ܚܠܦ، ܐܢ ܦܚܠܬܐ، ܟܠܘܪܝܕ ܕܨܘܕܝܘܡ ܚܠܦ ܡܢ ܕܝܠܝܬܐ ܕܨܘܕܝܘܡ. ܓܘ ܡܪ̈ܟܒܐ ܐܝܟ ܡܥܝܪܢܘܬܐ ܘܠܐ ܐܬܝܬܐ ܒܘܬ ܦܚܡܘܝܬܐ. ܕܐܗܐ ܒܫ ܐܬܚ ܫܢ ܫܩܠܚ ܢܝ ܦܚܡܘܬܐ ܕܐܣܛܘܟܣ̈ܐ، ܝܥܢܝ ܐܝܐ ܦܚܡܘܬܐ ܕܐܟܝ ܗܘܝ ܓܘ ܡܪ̈ܟܒܐ. ܦܚܡܘܬܐ ܕܐܣܛܘܟܣ̈ܐ ܓܘ ܡܪ̈ܟܒܐ. ܐܟܐ ܝܠܘܦ̈ܐ، ܐܝܐ ܦܚܡܘܬܐ ܘܠܐ ܗܘܝܐ ܡܬܚܒܬܐ ܝܢ ܠܐ؟ ܒܬܚ ܫܩܠܚ ܢܝ ܛܘܦܣܐ ܠܗ ܩܕܡܝܐ ܒܫܩܠܚ ܢܝ ܐܝܟ ܡܝܐ. ܡܘ ܐܝܬܠܢ ܓܘ ܡܝܐ؟ ܒܬܚ ܗܝ ܚܪܬܐ ܡܝܐ ܬܪܨܐ ܡܢ ܡܘ ܬܪܨܐ؟ ܒܬܚ ܢܝ ܗܝܕܪܘܓܝܢ H2 ܘܬܪܝ ܐܘܟܣܝܓܝܢ. ܗܠܐ ܬܪܨܐ. ܐܪܐ ܐܝܐ ܦܚܡܘܬܐ ܕܐܝܬ ܓܘ ܡܝܐ ܡܢ ܗܝܕܪܘܓܝܢ ܨܘܕܝܘܡ ܘܠܐ ܗܘܝܐ ܡܬܚܒܬܐ ܝܢ ܠܐ؟ ܐܠܐ ܗܘܝܐ، ܘܠܐ ܗܘܝܐ ܡܬܚܒܬܐ. ܐܝܢܐ ܐܬܚ ܚܙܚ ܢܝ كتلة ܕܗܝܕܪܘܓܝܢ، ܐܬܚ ܚܙܚ ܢܝ ܒܐܡܪܚ ܢܝ كتلة ܕܗܝܕܪܘܓܝܢ ܕܝܠܗ H2 ܟܡܐ ܝܠܗ؟ 1 ܓܪܡ. ܘܐܢ ܐܬܚ ܚܙܚ ܢܝ كتلة ܕܐܘܟܣܝܓܝܢ ܟܡܐ ܝܠܗ؟ ܝܠܗ 8 ܓܪܡ. ܝܠܘܦ̈ܐ، ܐܝܬ ܦܘܪܫܢܐ ܓܘ كتلة ܕܗܝܕܪܘܓܝܢ ܘܐܘܟܣܝܓܝܢ ܝܢ ܠܐ؟ أكيد ܐܝܬ ܦܘܪܫܢܐ. ܐܢ ܫܘܚܠܦ ܠܗ ܐܝܐ ܦܚܡܘܬܐ ܕܓܪܡ مثلا، ܕܝܠܗ 1 ܓܪܡ ܕܗܝܕܪܘܓܝܢ ܘ8 ܓܪܡ ܕܐܘܟܣܝܓܝܢ، ܠܐ ܦܝܫܐ ܚܫܠܬܐ ܕܡܝ̈ܐ، ܝܥܢܝ ܠܐ ܦܝܫܐ ܠܝ H2O. ܣܒܒ ܡܘܕܝ؟ ܦܚܡܘܝܬܐ ܡܫܘܚܠܦ ܠܗ. ܘܐܗܐ ܦܝܫܐ ܟܬܝܒܬܐ ܐܝܟ ܦܚܡܘܬܐ. ܦܝܫܐ ܟܬܝܒܬܐ ܐܝܟ ܦܚܡܘܬܐ. ܕܐܟܝ ܦܚܡܘܬܐ؟ 8 1. ܐܘ ܠܟܠ ܡܘܕܝ؟ 1 ܓܪܡ ܠܟܠ 8 ܓܪܡ ܡܢ ܡܘܕܝ؟ ܐܝܐ ܡܢ ܗܝܕܪܘܓܝܢ، ܐܝܐ ܡܢ ܐܘܟܣܝܓܝܢ. ܗܝ ܦܝܫܐ ܟܬܝܒܬܐ. ܐܟܐ ܠܘܠܐ ܕܗܘܝܐ ܦܚܡܘܬܐ ܕܐܣܛܘܟܣ̈ܐ ܓܘ ܡܪܟܒܐ، ܗܘܝܐ ܡܬܘܚܡܬܐ ܝܠܘܦ̈ܐ. ܐܝ ܝܗܘܐ ܦܚܡܘܝܬܐ. ܕܐܗܐ ܒܬ ܚܢܝ ܕܝܠܝܬܐ ܕܡܪܟܒܐ. ܕܝܠܝܬܐ ܕܡܪܟܒܐ. ܐܝܬܠܢ ܐܟܐ ܐܝܟ ܫܘܐܠܐ ܐܡܪܐ ܡܐ ܝܠܗܝ ܕܝܠܝܬܐ ܕܬܚܒܝ ܕܦܝܫܝ ܡܘܦܠܚܐ ܠܬܚܒܬܐ ܕܗܘܝܝܘܬܐ ܕܡܪܟܒܐ؟ ܫܘܐܠܐ، ܡܐ ܝܠܗܝ ܕܝܠܝܬܐ، ܡܐ ܝܠܗܝ ܕܝܠܝܬܐ ܕܦܝܫܝ ܡܘܦܠܚܐ، ܕܦܝܫܝ ܡܘܦܠܚܐ ܠܬܚܒܬܐ ܗܘܝܝܘܬܐ ܡܪܟܒܐ. ܐܝܬ ܬܠܬܐ ܕܝܠܝܬܐ ܠܬܚܒܬܐ ܕܗܘܝܝܘܬܐ ܕܡܪܟܒܐ ܕܝܠܗܝ ܩܕܡܝܐ، ܡܨܝܬܐ ܕܦܫܪܬܐ، ܬܪܝ، ܚܝܨܘܬܐ، ܘܕܬܠܬܐ، ܓܘܢܐ. ܝܠܘܦ̈ܐ ܐܢܐ ܬܠܬܐ ܕܝܠܝܬܐ ܐܢܢܩܝܐ ܝܠܗ ܩܕ ܝܕܥܬ ܬܚܒܝ ܗܘܝܝܘܬܐ ܕܐܣܛܘܟܣܐ ܕܝܠܗ ܬܠܬܐ، ܚܕ ܡܢܝܗܝ ܕܝܠܗ ܡܨܝܬܐ ܕܦܫܪܬܐ، ܘܕܬܪܝ ܝܠܗ ܚܝܨܘܬܐ، ܘܕܬܠܬܐ ܝܠܗ ܓܘܢܐ. ܒܘܬ ܕܐܗܐ ܐܢܐ ܬܠܬܐ ܕܝܠܝܬܐ ܡܨܚ ܬܚܒܚ ܠܗܝ ܗܘܝܝܘܬܐ ܕܡܪܟܒܐ. ܕܐܗܐ ܒܬ ܚܢܝ ܦܘܪܫܢܐ ܒܝܢ ܕܝܠܝܬܐ ܕܡܪܟܒܐ ܘܕܝܠܝܬܐ، ܐܟܐ ܐܝܬ ܦܘܪܫܢܐ ܒܝܢ ܕܝܠܝܬܐ ܡܪܟܒܐ ܘܕܝܠܝܬܐ ܕܐܣܛܘܟܣ̈ܐ. ܝܠܘܦ̈ܐ، ܐܟܐ ܐܝܬ ܦܘܪܫܢܐ ܪܒܐ ܓܘܪܐ ܒܝܢ ܕܝܠܝܬܐ ܕܡܪܟܒܐ ܘܕܝܠܝܬܐ ܕܐܣܛܘܟܣ̈ܐ. ܐܝܟ ܕܡܘܕܟܪܢ، ܐܢ ܕܝܠܝܬܐ ܬܚܒܝ ܗܘܝܝܘܬܐ ܝܗܘܐ ܬܠܬܐ، ܝܠܗ ܚܝܨܘܬܐ، ܘܕܬܪܝ ܝܠܗ، ܦܚܠܬܐ، ܩܕܡܝܐ ܝܠܗ ܕܪܓܐ ܕܦܫܪܬܐ، ܕܬܪܝ ܝܠܗ ܚܝܨܘܬܐ، ܕܬܠܬܐ ܝܠܗ ܓܘܢܐ. ܕܐܗܐ ܒܬ ܚܢܝ ܕܐܟܝ ܦܪܫܝ ܕܝܠܝܬܐ ܕܐܣܛܘܟܣ̈ܐ ܕܡܪܟܒܐ. ܗܪ ܡܘܕܟܪܢ نفس ܕܐܘܐ ܫܘܐܠܐ ܒܕ ܐܬܚ ܬܢܚ ܠܗ ܚܕܐ ܓܗܐ ܐܚܪܬܐ ܕܚܠܦܝ ܕܝܠܝܬܐ ܩܐ ܛܘܦܣܐ. ܐܝܬܠܢ ܐܢܐ ܨܘܕܝܘܡ ܡܢ ܡܘܕܝ؟ ܡܢ ܟܠܘܪ. ܗܪ ܬܢܚ ܠܗ. ܐܝܟ ܕܐܡܝܪܢ ܐܘܐ ܝܠܗ ܐܣܛܘܟܣܐ، ܐܣܛܘܟܣܐ، ܒܣ ܐܗܐ ܐܣܛܘܟܣܐ ܝܠܗ ܩܢܛܝܐ، ܝܥܢܝ ܡܨܚ ܐܡܪܚ ܝܠܗ خطر، ܐܘܦ ܚܕ ܠܐ ܡܨܚ ܡܦܠܚ ܠܗ ܨܘܕܝܘܡ، ܩܡ ܝܬܝܪ ܡܘ ܝܠܗ، ܦܚܠܬܐ، ܝܬܝܪ ܟܠܘܪ. ܟܠܘܪ ܐܦ ܗܘ ܕܐܟܝ ܝܠܗ؟ ܝܠܗ ܐܣܛܘܟܣܐ، ܒܣ ܕܐܟܝ ܝܠܗ ܗܘ ܐܣܛܘܟܣܐ؟ ܩܢܛܝܐ. ܝܠܘܦ̈ܐ، ܐܢܐ ܬܪܝ ܝܠܗܝ ܐܣܛܘܟܣ̈ܐ ܩܢܛܝ̈ܐ. ܐܝܬܠܗܝ ܕܝܠܝܬܐ ܕܓܢܝܗܝ، أكيد ܐܝܬܠܗܝ ܕܝܠܝܬܐ ܕܓܢܝܗܝ، ܐܝܢܝ ܡܨܚ ܡܦܠܚ ܠܗ ܨܘܕܝܘܡ ܩܐ ܡܐܟܘܠܬܐ. ܩܐ ܡܐܟܘܠܬܐ. أكيد ܠܐ ܡܨܚ ܡܦܠܚܬ ܨܘܕܝܘܡ ܩܐ ܡܐܟܘܠܬܐ. ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܟܠܘܪܝܕ ܕܨܘܕܝܘܡ. ܟܠܘܪܝܕ ܕܨܘܕܝܘܡ، ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܡܠܚܐ ܕܬܘܪܣܝܐ. إذن ܐܟܐ ܐܘܐ ܡܘ ܦܝܫܠܗ؟ ܐܟܐ ܦܝܫܠܗ ܡܪܟܒܐ. ܐܗܐ ܡܪܟܒܐ ܚܠܦ ܓܘ ܕܝܠܝܬܐ ܝܢ ܠܐ ܚܠܦ؟ ܡܪܟܒܐ، ܕܝܠܝܬܐ ܕܡܪܟܒܐ ܚܠܦܝ ܡܢ ܐܣܛܘܟܣܐ ܩܕܡܝܐ ܕܝܠܗ ܟܠܘܪܝܕ ܕܨܘܕܝܘܡ ܚܠܦ ܡܢ ܟܠܘܪ، ܘܟܠܘܪܝܕ ܕܨܘܕܝܘܡ ܚܠܦ ܡܢ ܨܘܕܝܘܡ. ܣܒܒ ܩܡܘܕܝ؟ ܐܟܐ ܦܝܫܠܗ ܐܣܛܘܟܣܐ، ܦܚܠܬܐ، ܡܪܟܒܐ ܫܝܢܝܐ، ܐܟܐ ܝܠܗ ܐܣܛܘܟܣ̈ܐ ܩܢܛܝ̈ܐ. ܒܘܬ ܕܐܗܐ ܛܘܦܣܐ ܝܠܗ ܦܘܪܫܢܐ ܒܝܢ ܐܝܟ ܕܐܡܪܚ ܐܣܛܘܟܣܐ ܘܡܪܟܒܐ. ܐܢܐ ܝܗܘܐ ܕܝܠܝܬܐ ܕܨܘܚܨ̈ܐ ܡܪ̈ܟܒܐ. ܕܐ ܒܬ ܝܠܘܦ̈ܐ ܫܪܝܬܐ ܕܡܪ̈ܟܒܐ ܠܡܪ̈ܟܒܐ ܒܘܫ ܦܫܝܛܐ. ܕܐ ܒܬ ܥܡܠܝܬܐ ܦܝܫܐ ܗܦܟܝܬܐ، ܐܟܐ ܨܛܘܟܣ̈ܐ ܩܡ ܝܗܒܝ ܠܢ ܡܪ̈ܟܒܐ، ܕܐ ܒܬ ܡܪ̈ܟܒܐ، ܫܪܝܬܐ ܕܡܪ̈ܟܒܐ ܠܡܪ̈ܟܒܐ ܒܘܫ ܦܫܝܛܐ. ܫܪܝܬܐ ܡܪ̈ܟܒܐ ܠܗܘܠܐ ܒܘܫ ܦܫܝܛܐ، ܠܗܘܠܐ ܒܘܫ ܦܫܝܛܐ. ܓܘ ܟܬܒܐ ܡܕܟܘܪܐ ܝܠܗ ܝܠܘܦ̈ܐ ܩܐ ܛܘܦܣܐ ܚܡܘܨܐ ܕكربونيك H2CO3. ܐܘܐ ܡܘ ܝܠܗ ܝܠܘܦ̈ܐ؟ ܚܡܘܨܐ ܕكربونيك. ܐܘܐ ܚܡܘܨܐ ܕكربونيك ܐܝܬ ܓܘ، ܐܝܟ ܕܐܡܪܚ ܢܝ، ܫܬܝܬ̈ܐ ܐܘ ܡܫܬܝܬ̈ܐ ܦܝܪ̈ܐ ܟܪܒܘܢܝ̈ܐ، ܡܫܬܝܬ̈ܐ ܦܝܪ̈ܐ ܟܪܒܘܢܝ̈ܐ، ܩܐ ܛܘܦܣܐ ܟܠܘܟܘܢ ܚܙܝܬܘܢ ܥܠܒܐ ܕܡܫܬܝܬ̈ܐ، ܐܝܟ ܕܐܡܪܚ ܢܝ بيبسي ܘܕܐܢܐ ܡܢܕܝܢ̈ܐ. ܐܝܡܢ ܗܘܐ ܠܐܟܐ ܡܘ ܒܐܡܪܚ ܠܗ ܩܐ ܛܘܦܣܐ؟ ܝܠܗ ܚܡܘܨܐ ܕكربونيك. ܥܕܢܐ ܦܬܚܬܐ ܕܐܗܐ ܥܠܒܐ ܐܘ ܐܝܟ ܕܐܡܪܚ ܢܝ ܕܘܪܬܐ ܕܥܠܒܐ، ܫܚܠܦ ܦܐܫ ܠܢ، ܦܐܫ ܠܬܪܝ، ܠܡܘ ܦܐܫ ܠܢ؟ ܫܚܠܦ ܦܐܫ ܠܗܘܦܐ، ܦܚܠܬܐ ܫܘܚܠܦܐ ܟܝܡܝܐ، ܫܚܠܦ كربون ܘهيدروجين ܘأكسجين، ܦܐܫ كربون ܘهيدروجين ܘأكسجين. ܐܝܐ ܥܕܢܐ ܕܦܬܚܬܐ. ܕܐ ܒܬ ܢܝ ܕܐܟܝ ܫܪܚ ܠܗ. ܒܬ ܫܪܚ ܚܡܘܨܐ ܕكربونيك ܦܐܫ H2O ܝܬܪ CO2. ܐܝܕܢ ܚܡܘܨܐ ܕكربونيك ܥܕܢܐ ܕܫܪܝܬܐ ܦܐܫ ܠܢ ܬܪܝ، ܚܕ ܡܝܐ، ܘܕܬܪܝ ܬܪܝܢܘܬ أكسيد ܕكربون. ܦܐܫ ܠܢ ܬܪܝܢܘܬ أكسيد ܕكربون. ܐܝܐ ܫܪܝܬܐ. ܐܝܕܢ ܐܟܐ ܝܠܘܦ̈ܐ ܐܢ ܩܝܬܐ ܕܐܟܝ ܕܝܠܝ ܐܟܐ ܕܐܡܝܪܢ ܝܠܗ ܚܡܘܨܐ. ܐܚܢܝ ܓܘ ܚܫܠܝܬ̈ܐ ܟܝܡܝܝ̈ܐ، ܝܠܘܦ̈ܐ ܚܫܠܬܐ ܟܝܡܝܝܬܐ ܕܐܟܝ ܒܝܕܥܬ ܝܠܗ ܚܡܘܨܐ، ܐܘ ܬܪܝ ܡܢܕܝܢ̈ܐ ܐܝܬܠܢ ܝܠܗ ܟܢܐ. ܚܕ ܡܢܗܪܬܐ ܩܕ ܝܕܥܬ ܝܠܗ ܚܡܘܨܐ، ܘܐܚܢܝ ܐܝܬܠܢ ܡܘܫܚܐ ܕܝܠܗ ܩܪܚ ܠܗ، ܡܘܕܝ ܩܪܚ ܠܗ؟ ܪܩܡܐ ܗܝܕܪܘܓܝܢܝܐ. ܡܘܕܝ ܪܡܙܚ ܠܗ ܕܝܗ؟ pH. ܐܘܐ pH ܡܘܕܝ ܩܪܚ ܠܗ؟ ܪܩܡܐ ܗܝܕܪܘܓܝܢܝܐ. ܡܬܚ ܡܢ 0 ܗܠ ܟܡܐ؟ ܗܠ 14. ܐܝܐ ܝܠܗ ܡܘܫܚܐ ܕpH، ܡܬܚ ܡܢ 0 ܗܠ 14. ܝܠܘܦ̈ܐ، ܓܘ ܡܨܥܐ ܕܝܗ ܡܘ ܝܠܗ؟ ܬܩܘܠܐ. ܐܝܟ ܚܡܘܨܐ ܘܟܢܐ ܘܡܘ؟ ܐܝܟ ܡܝܐ ܒܐܡܪܚ ܢܝ ܝܠܗ ܬܩܘܠܐ. ܐܝܕܢ ܡܢ 1 ܗܠ 7 ܡܘ ܝܠܗ؟ ܚܡܘܨܐ. ܡܢ 7 ܗܠ 14 ܝܠܗ ܟܢܐ. ܝܠܘܦ̈ܐ ܐܟܐ ܐܡܝܪܝ ܩܐܠܘܟ ܕܐܟܝ ܒܝܕܥܬ ܝܠܗ ܚܡܘܨܐ؟ ܐܝܬܘܬܐ ܕܡܘܕܝ؟ ܕهيدروجين. ܩܡܘܕܝ ܐܡܪܚ ܢܝ؟ ܒܬ ܢܝ ܚܡܘܨܐ. ܟܠ ܡܪܟܒܐ ܡܙܝܕ ܡܢ ܡܢܝܢܐ ܐܝܘܢܐ ܕܡܘܕܝ؟ ܝܠܘܦ̈ܐ، ܐܝܘܢܐ ܕهيدروجين. ܡܘ ܩܪܚ ܠܗ؟ ܩܪܝ ܥܠܗ. ܡܘ ܒܩܪܚ ܠܗ؟ ܚܡܘܨܐ. ܟܠ ܡܪܟܒܐ ܕܡܙܝܕ ܡܢ ܡܢܝܢܐ ܕܐܝܘܢܐ، ܡܘ ܐܝܘܢܐ؟ ܐܝܘܢܐ ܕهيدروجين، ܩܪܚ ܠܗ ܚܡܘܨܐ. ܐܝܕܢ ܐܟܐ ܐܝܬܠܝ هيدروجين؟ ܐܝܬܠܝ هيدروجين. ܐܝܢܐ ܐܬܚ ܚܙܚ ܢܝ ܝܠܘܦ̈ܐ ܟܢܐ ܕܐܟܝ ܒܝܕܥܬ ܠܗ. ܩܐ ܛܘܦܣܐ ܠܐܟܐ ܚܙܝ، NaOH. ܕܐܟܝ ܒܝܕܥܢ ܕܝܠܗ ܟܢܐ؟ ܐܝܬܘܬܐ ܕܐܝܘܢܐ ܕهيدروكسيد، ܐܘܐ ܒܐܡܪܚ ܠܗ ܐܝܘܢܐ ܕهيدروكسيد. ܐܝܕܢ ܐܢ ܗܘܐ ܠܘܟ ܬܪܝ ܚܫܠܝܬ̈ܐ ܟܝܡܝܝ̈ܐ ܝܠܘܦ̈ܐ ܕܝܠܗ، مثلا ܒܐܡܪܚ ܢܝ H2Cl، NaOH. ܐܢܐ ܬܪܝ ܚܫܠܝܬ̈ܐ ܟܝܡܝܝ̈ܐ. ܡܘ ܒܐܡܪܬ؟ ܐܘܐ ܩܕܡܝܐ ܝܠܗ، ܡܘ ܝܠܗ؟ ܝܠܗ ܝܠܘܦ̈ܐ ܚܡܘܨܐ، ܐܘ ܐܚܪܢܐ ܡܘ ܝܠܗ؟ ܝܠܗ ܟܢܐ. ܕܐܟܝ ܒܝܕܥܢ؟ ܐܝܘܢܐ ܕهيدروكسيد. ܡܘ ܒܐܡܪܚ ܢܝ؟ ܟܢܐ. ܟܢܐ. ܡܘ ܒܐܡܪܬ؟ ܟܠ ܡܪܟܒܐ ܕܡܙܝܕ ܡܢ ܡܢܝܢܐ ܕܐܝܘܢܐ، ܡܘ ܐܝܘܢܐ؟ ܕhydroxide. ܐܝܘܢܐ ܩܪܝ ܥܠܗ، ܡܘ ܩܪܝ ܐܠܗ؟ ܟܢܐ. ܩܪܚ ܥܠܗ ܟܢܐ. ܐܝܕܢ ܕܐܟܝ ܝܠܗ ܐܬܝܐ ܠܟܢܐ؟ ܒܐܝܬܘܬܐ ܕܐܝܘܢܐ ܕhydroxide. ܐܝܬܘܬܐ ܕܐܝܘܢܐ ܕhydroxide ܝܠܘܦ̈ܐ. ܐܟܐ ܫܪܐ ܠܢ ܡܪܟܒܐ ܠܗܘܠܐ ܒܘܫ ܡܘܕܝ؟ ܒܘܫ ܦܫܝܛܐ. ܫܩܠ ܠܢ ܡܢܗ ܡܘܚܐ، ܫܩܠ ܠܢ ܚܡܘܨܐ ܕܟܪܒܘܢܝܟ. ܚܡܘܨܐ ܕܟܪܒܘܢܝܟ ܡܘ ܦܝܫ ܠܗ؟ ܦܝܫ ܠܗ ܠܢ ܡܝܐ ܝܬܪ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ. ܩܡ ܫܪܚ ܠܗ. ܐܝܢܐ ܐܬܐ ܚܙܚ ܢܝ ܐܟܐ، ܚܙܚ ܕܘܙ ܝܠܗ ܬܩܠܬܐ ܕܐܗܐ ܒܬܢ. ܟܡܐ ܢܬܪ̈ܐ ܕhydrogen ܐܝܬ ܠܝ؟ ܬܪܝ. ܠܐܟܐ ܐܝܬ ܠܝ ܬܪܝ، ܘܠܐ ܝܠܘܦ̈ܐ، ܐܝܬ ܬܪܝ ܢܬܪ̈ܐ. ܒܐ ܒܬܢ ܟܪܒܘܢ ܟܡܐ ܝܠܗ؟ ܚܕ ܝܠܗ. ܒܬܢ oxygen ܠܐܟܐ ܟܡܐ ܝܠܗ؟ ܬܠܬܐ. ܚܕ ܗܘܠܐ، ܬܪܝ ܐܚܪ̈ܢܐ ܗܘܠܐ. ܐܝܕܢ ܐܢ ܐܬܚ ܐܡܪܚ ܢܝ ܐܘܦ ܡܢ ܓܒܐ ܕܬܩܠܬܐ ܕܬܩܠܬܐ، ܝܠܗ ܬܩܠܬܐ ܬܩܠܬܐ، ܣܒܒ ܡܢܝܢܐ ܕܢܬܪ̈ܐ ܕܦܥܠܢ̈ܐ ܫܘܐ ܥܡ ܡܢܝܢܐ ܕܢܬܪ̈ܐ ܕܐܝܬ ܓܘ ܦܠܛܐ. ܐܝܐ ܝܗܘܐ ܫܪܝܬܐ ܕܡܪܟܒܐ ܠܡܪܟܒܐ ܒܘܫ ܦܫܝܛܐ. ܝܠܘܦ̈ܐ ܕܐܗܐ ܒܬ ܚܢܝ، ܐܝܐ ܫܪܝܬܐ ܡܘ ܐܘܪ̈ܚܬܐ ܡܦܠܚܚ ܡܢܗ؟ ܡܐ ܝܠܗ ܐܘܪ̈ܚܬܐ ܠܫܪܝܬܐ ܕܡܪܟܒܐ ܠܗܘܠܐ ܒܘܫ ܦܫܝܛܐ، ܐܘ ܡܨܚ ܐܡܪܚ ܢܝ ܠܫܪܝܬܐ ܕܡܪܟܒܐ ܠܡܘ ܒܬ ܥܒܕܚ ܠܗ؟ ܠܫܪܝܬܐ ܕܡܪܟܒܐ ܠܐܣܛܘܟܣ̈ܐ. ܐܝܢܐ ܐܬܚ ܚܙܚ ܢܝ ܐܟܐ ܦܝܫ ܠܗ ܒܘܫ ܦܫܝܛܐ ܡܢ ܐܟܐ، ܘܬܪܝܢܝܬܐ ܐܘܟܣܝܕ ܟܪܒܘܢ ܦܝܫ ܠܗ ܒܘܫ ܦܫܝܛܐ ܡܢ ܡܐ ܝܗܘܐ. ܡܐ ܝܠܗ ܐܝܟ ܫܘܐܠܐ؟ ܡܐ ܝܠܗ ܐܘܪ̈ܚܬܐ ܕܫܪܝܬܐ ܡܪܟܒܐ؟ ܝܠܘܦ̈ܐ، ܐܘܪ̈ܚܬܐ ܕܫܪܝܬܐ ܕܡܪܟܒܐ ܝܠܗ ܬܪܝ. ܚܕ ܫܘܚܠܦ، ܝܥܢܝ ܦܚܠܬܐ ܒܐܘܪܚܐ ܕܫܘܚܠܦܐ ܟܝܡܝܝܐ، ܬܪܝ ܐܘܪ̈ܚܬܐ ܝܠܗ. ܐܘ ܩܕܡܝܐ ܝܠܗ ܡܦܠܚܬܐ ܕܚܡܝܡܘܬܐ، ܕܬܪܝ ܡܡܛܝܬܐ ܕܠܦ̈ܐ ܟܗܪܒܝ̈ܐ. ܝܠܘܦ̈ܐ، ܐܝܬ ܬܪܝ ܐܘܪ̈ܚܬܐ ܠܫܪܝܬܐ ܕܡܪܟܒܐ، ܕܝܠܗ ܩܕܡܝܐ ܡܦܠܚܬܐ ܕܚܡܝܡܘܬܐ ܘܕܪܟܐ ܕܚܡܝܡܘܬܐ. ܐܝܕܢ ܐܟܐ ܡܘ ܒܐܡܪܚ ܠܗ؟ ܐܢ ܬܪܝ ܝܐܡܪܚ ܠܗ ܫܘܚܠܦܐ ܟܝܡܝܝܐ ܫܘܚܠܦ ܠܗ. ܩܐ ܛܘܦܣܐ ܡܕܟܘܪܐ ܝܠܗ ܓܘ ܟܬܒܐ ܐܝܬܠܢ ܐܟܣܝܕܐ ܕܙܝܒܩ، ܐܟܣܝܕܐ ܕܙܝܒܩ، HgO2، ܐܟܣܝܕܐ ܕܙܝܒܩ. ܐܝܢܐ ܐܬܚ ܫܪܚ ܠܗ ܒܡܦܠܚܬܐ ܕܡܘܕܝ؟ ܡܦܠܚܬܐ ܕܚܡܝܡܘܬܐ. ܘܡܦܠܚܚ ܡܢܗ ܝܠܘܦ̈ܐ ܡܦܠܚܬܐ ܕܚܡܝܡܘܬܐ. ܡܦܠܚܬܐ ܕܚܡܝܡܘܬܐ. ܒܫܪܐ ܐܘ ܠܬܪܝ ܐܣܛܘܟܣ̈ܐ ܕܝܠܗ Hg ܙܝܒܩ ܘܡܢ ܡܘܕܝ؟ ܡܢ ܐܘܟܣܝܓܝܢ. ܙܝܒܩ ܘܐܘܟܣܝܓܝܢ. ܐܢܐ ܝܗܘܐ ܐܘܪ̈ܚܬܐ ܠܫܪܝܬܐ ܕܡܪܟܒܐ، ܬܪܝ ܐܘܪ̈ܚܬܐ ܝܠܗܝ، ܘܡܘ ܝܐܡܪܚ ܠܗܝ؟ ܫܘܚܠܦ̈ܐ ܟܝܡܝܝ̈ܐ. ܐܢ ܫܘܚܠܦ̈ܐ ܟܝܡܝܝ̈ܐ ܗܝ ܣܢܩܚ ܠܗ ܒܬܪܝ ܐܘܪ̈ܚܬܐ ܐܝܟ ܕܐܡܝܪܝ ܠܘܟ ܝܠܘܦ̈ܐ، ܩܕܡܝܬܐ ܝܠܗ ܡܦܠܚܬܐ ܕܚܡܝܡܘܬܐ، ܕܬܪܝ ܡܡܛܝܬܐ ܕܠܦ̈ܐ ܟܗܪܒܝ̈ܐ. ܕܐܗܐ ܒܬ ܚܢܝ ܡܪܟܒܐ، ܡܚܕܪ ܐܝܬܘܬܐ ܕܡܪܟܒܐ ܡܢ ܚܕܪ̈ܘܢܘܟ، ܐܝܬ ܓܘ ܬܪܝ ܕܘܟܢ̈ܐ، ܝܢ ܐܝܟ ܕܐܡܪܚ ܢܝ ܓܘ ܟܝܢܐ ܘܐܝܬ ܓܘ ܨܢܘܥܬܐ. ܡܪܟܒܐ ܡܢ ܚܕܪ̈ܘܢܘܟ ܘܡܪܟܒܐ ܡܢ ܚܕܪ̈ܘܢܘܟ. ܡܪܟܒܐ ܡܢ ܚܕܪ̈ܘܢܘܟ ܩܕܡܝܐ، ܐܝܬܘܬܐ ܕܡܪܟܒܐ ܓܘ ܨܢܘܥܬܐ. ܘܩܕܡܝܐ ܡܪܟܒܐ ܓܘ ܨܢܥܝܬܐ. ܕܬܪܝ ܡܪܟܒܐ ܓܘ ܟܝܢܐ. ܕܒܬܚ ܐܝܬܘܬܐ ܕܡܪ̈ܟܒܐ ܓܘ ܨܢܘܥܝܬ̈ܐ ܟܐ ܗܘܝ، ܩܕܡܝܐ ܒܫܩܠܚ ܗܢܝ، ܐܝܬ ܡܪ̈ܟܒܐ ܓܘ ܨܢܘܥܝܬ̈ܐ ܐܣܟܝܡܐ ܕܗܘܠܐ، ܡܘ ܗܘܠܐ؟ ܗܘܠܐ ܫܪܘܝܐ. ܝܥܢܝ ܐܡܪܚ ܠܗ ܥܪܒܝ ܐܝܟ مواد الخام. ܝܥܢܝ ܝܠܗ ܒܐܣܟܝܡܐ ܕܗܘܠܐ ܫܪܘܝܐ ܩܐ ܛܘܦܣܐ ܐܝܟ ܢܘܛܐ ܫܘܪܝܐ ܕܡܦܠܛܝ ܠܗ ܢܦܛܐ ܐܡܪܚ ܠܗ ܗܘܠܐ ܫܪܘܝܐ. ܡܢ ܡܦܠܚܝܬ̈ܐ ܕܝܠܗ ܕܗܘܠܐ ܓܘ ܨܢܘܥܝܬ̈ܐ ܐܝܬܠܢ ܡܦܠܚܬܐ ܕܐܠܘܡܝܢܝܘܡ. ܡܦܠܚܬܐ ܕܐܠܘܡܝܢܝܘܡ. ܐܠܘܡܝܢܝܘܡ ܟܐ ܦܐܫ ܡܘܦܠܚܐ ܐܠܘܡܝܢܝܘܡ 1 ܓܘ ܨܢܥܬܐ ܕܥܘܒܝܬ̈ܐ. ܐܝܢܐ ܝܠܘܦ̈ܐ ܐܟܐ ܠܙܡ ܝܕܥܬ ܒܫܪܝܪܘܬܐ ܐܠܘܡܝܢܝܘܡ ܓܘ ܟܝܢܐ ܠܐ ܗܘܐ ܒܐܣܟܝܡܐ ܕܝܬܐ ܕܝܠܗ ܐܠܘܡܝܢܝܘܡ، ܗܝ ܗܘܐ ܒܐܣܟܝܡܐ ܕܡܘܕܝ؟ ܐܘܟܣܝܕ ܕܐܠܘܡܝܢܝܘܡ. ܩܡܘܕܝ ܗܘܐ ܒܐܣܟܝܡܐ ܕܐܘܟܣܝܕ ܐܠܘܡܝܢܝܘܡ؟ ܩܕ ܗܘܐ ܡܪܟܒܐ، ܐܚܢܝ ܡܘܚ ܐܡܝܪܐ، ܗܘܐ ܡܪܟܒܐ ܓܘ ܨܢܥܬܐ ܕܥܘܒܝܬ̈ܐ. ܐܝ ܕܬܪܝ، ܡܦܠܚܝܬ̈ܐ ܐܠܘܡܝܢܝܘܡ ܓܘ ܨܢܥܬܐ ܕܡܘܕܝ؟ ܛܝܣܝܬ̈ܐ. ܐܢܐ ܗܘܝ ܐܝܟ ܒܐܣܟܝܡܐ ܐܡܝܪܢ ܗܘܝ ܒܗܘܠܐ ܫܪܘܝܐ ܡܢܝܗܝ، ܐܝܟ ܢܦܛܐ ܘܐܢܝ، ܒܣ ܐܝܬܠܢ ܡܢ ܡܦܠܚܝܬ̈ܐ ܕܦܝܫܝ ܡܘܦܠܚܐ، ܐܝܬܠܢ ܩܐ ܛܘܦܣܐ ܐܝܟ ܐܠܘܡܝܢܝܘܡ، ܕܝ ܪܡܙܚ ܠܗ، ܡܘܕܝ ܪܡܙܚ ܠܗ؟ Al، ܦܐܫ ܡܘܦܠܚܐ ܓܘ ܨܢܥܬܐ ܕܥܘܒܝܬ̈ܐ ܘܨܢܥܬܐ ܕܛܝܣܝܬ̈ܐ. ܘܐܝܟ ܐܡܝܪܝ ܠܘܟ، ܒܫܪܝܪܘܬܐ ܠܐ ܗܘܐ ܐܠܘܡܝܢܝܘܡ ܒܐܣܟܝܡܐ ܝܬܐ ܕܝܠܗ ܐܠܘܡܝܢܝܘܡ، ܐܝܢܐ ܓܘ ܟܝܢܐ ܕܐܟܝ ܗܘܐ، ܝܥܢܝ ܦܚܠܬܐ، ܗܘܐ ܒܐܣܟܝܡܐ ܕܐܘܟܣܝܕ ܕܐܠܘܡܝܢܝܘܡ. ܕܐܗܐ ܒܬ ܡܢ ܡܦܠܚܝܬ̈ܐ ܕܐܚܪܢܐ ܕܐܝܬܠܢ ܝܢܐ ܐܡܘܢܝܐ. ܐܝܬܠܢ ܡܦܠܚܝܬ̈ܐ، ܡܦܠܚܝܬ̈ܐ ܕܐܡܘܢܝܐ NH3. NH3 ܟܐ ܦܐܫ ܡܘܦܠܚܐ، ܦܐܫ ܡܘܦܠܚܐ، ܦܐܫ ܡܘܦܠܚܐ ܠܨܢܥܬܐ ܕܣܡܝܕܐ. ܝܠܘܦ̈ܐ، ܐܟܐ ܐܢܐ ܡܦܠܚܝܬ̈ܐ ܕܐܠܘܡܝܢܝܘܡ ܘܡܦܠܚܝܬ̈ܐ ܕܐܡܘܢܝܐ ܟܐ ܦܐܫ ܡܘܦܠܚܐ ܐܠܘܡܝܢܝܘܡ ܓܘ ܨܢܥܬܐ ܕܥܘܒܝܬ̈ܐ ܘܦܐܫ ܡܘܦܠܚܐ ܓܘ ܨܢܥܬܐ ܕܛܝܣܝܬ̈ܐ. ܐܘܦ ܡܦܠܚܝܬ̈ܐ ܕܐܡܘܢܝܐ ܕܝܠܗ ܪܡܙܐ ܝܘܠܦܢܝܐ ܕܝܗ ܐܘ ܪܡܙܐ ܟܝܡܝܝܐ NH3 ܦܐܫ ܡܘܦܠܚܐ ܠܨܢܥܬܐ ܕܣܡܝܕܐ، ܡܦܚܠܬܐ، ܠܨܢܥܬܐ ܕܣܡܝܕܐ. ܕܐܗܐ ܒܬ ܐܚܢܝ ܝܠܘܦ̈ܐ، ܐܝܬܘܬܐ ܐܘ ܡܪܟܒܐ ܐܝܟܐ؟ ܓܘ ܟܝܢܐ. ܡܪܟܒܐ ܓܘ ܟܝܢܐ. ܡܢܝܗܝ ܕܐܝܬܠܢ ܝܢܐ ܩܐ ܛܘܦܣܐ ܦܪܘܬܝܢ̈ܐ ܬܪܣܝ، ܡܚܝܕܝ ܓܘܝܗܝ ܢܝܬܪܘܓܝܢ، ܢܝܬܪܘܓܝܢ ܣܬ. ܐܝܬܠܢ ܐܝܟ ܕܐܡܪܚ ܐܚܢܝ ܡܪܟܒܐ ܐܚܪܢܐ ܕܝܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ ܡܪܟܒܐ ܓܘ ܟܝܢܐ. ܡܢܗ ܐܝܬܠܗ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ، ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܦܐܫ ܡܘܦܠܚܐ ܓܘ ܥܡܠܝܬܐ ܕܣܘܩܐ. ܝܥܢܝ ܐܢܫܐ، ܒܪܢܫܐ ܡܘܕܝ ܫܩܠ؟ ܫܩܠ ܝܠܘܦ̈ܐ ܐܘܟܣܝܓܝܢ، ܡܘܕܝ ܡܪܦܐ؟ ܡܪܦܐ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ، CO2. ܐܘܦ ܦܐܫ ܡܘܦܠܚܐ ܓܘ ܟܝܢܐ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܓܒ ܝܥܝܬܐ ܓܘ ܥܡܠܝܬܐ ܕܡܘܕܝ؟ ܕܒܢܝܢܐ ܒܗܪܝܐ. ܫܘܬܦ ܓܘ ܬܪܨܬܐ ܕܟܪܒܘܗܝܕܪܬ، ܐܝܟ ܕܐܡܪܚ ܠܗ ܝܘ، ܫܘܬܦ ܓܘ، ܫܘܬܦ، ܐܘ ܫܘܬܦܝ ܓܘ ܬܪܨܬܐ ܕܡܘܕܝ؟ ܕܬܘܪܣܝܐ. ܫܘܬܦܝ ܓܘ ܬܪܨܬܐ ܕܬܘܪܣܝܐ. ܝܠܘܦ̈ܐ، ܕܐܟܝ ܫܘܬܦ ܓܘ ܬܪܨܬܐ ܕܬܘܪܣܝܐ؟ ܫܘܬܦ ܒܥܡܠܝܬܐ ܕܒܢܝܢܐ ܒܗܪܝܐ ܡܘܕܝ ܫܩܠܝ ܝܥܝܬܐ؟ CO2، ܡܘܕܝ ܫܩܠܝ؟ H2O، ܒܐܝܬܘܬܐ ܕܡܘܕܝ؟ ܒܗܪܐ ܕܫܡܫܐ. ܒܗܪܐ ܕܫܡܫܐ ܡܘ ܒܝܗܒܠܢ ܝܠܘܦ̈ܐ ܠܐܟܐ؟ ܒܝܗܒܠܢ C6H12O6. ܐܘܐ ܡܘ ܝܠܗ؟ ܝܠܗ ܬܘܪܣܝܐ ܐܘ ܡܘܕܝ ܩܪܚ ܠܗ؟ ܩܪܚ ܠܗ ܫܟܪܐ ܕܓܠܘܟܘܙ ܝܬܝܪ ܐܘܟܣܝܓܝܢ. ܐܝܕܢ ܢܝܥܝܬ̈ܐ ܫܩܠ ܠܗܝ ܬܘܪܣܝܐ، ܝܥܢܝ ܦܚܠܬܐ ܫܩܠ ܠܗܝ ܬܪܝܢܝ ثنائي أكسيد الكربون ܩܡ ܡܦܠܚܝ ܠܗ ܓܘ ܥܡܠܝܬܐ ܕܒܢܝܢܐ ܒܗܪܝܐ ܕܝܠܗ ܬܪܨܬ ܬܘܪܣܝܐ. ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܫܟܪܐ ܕܓܠܘܟܘܙ ܝܬܝܪ ܐܘܟܣܝܓܝܢ، ܝܬܝܪ ܐܘܟܣܝܓܝܢ. ܐܝܐ ܝܗܘܐ ܡܦܠܚܝܬܐ ܕܡܘܕܝ؟ ܕܡܪܟܒܐ ܓܘ ܟܝܢܐ ܫܩܠ ܠܢ ܡܢܗ ܬܪܝܢܝܬܐ ܕأكسيد الكربون ܘܦܐܫ ܡܘܦܠܚܐ ܓܘ ܥܡܠܝܬܐ ܕܣܘܩܐ ܕܒܪܢܫܐ ܘܕܪܩܘܒܠ ܕܝܗ. ܐܝܡܢ ܐܚܢܝ ܐܡܝܪܢ ܫܩܠܐ ܬܪܝܢܝܬܐ أكسيد الكربون، ܡܘ ܡܪܦܐ ܕܪܩܘܒܠ ܬܪܝܢܝܬܐ أكسيد الكربون؟ ܡܪܦܐ ܕܐܘܟܣܝܓܝܢ O2. ܬܐ ܒܬ ܐܚܢܝ ܬܢܝܬܐ ܕܣܗܡܐ، ܣܗܡܐ ܩܕܡܝܐ ܡܢ ܦܣܘܩܐ ܬܪܝܢܐ ܘܕܪܫܐ ܕܝܠܗ ܒܐܬܝܐ ܝܠܘܦ̈ܐ ܡܟܡܠܢ ܬܢܝܬܐ ܕܣܗܡܐ، ܬܢܝܬܐ ܕܣܗܡܐ ܡܢܘ.